ଦେଖିପାରବ, ଇଟା ବେଲ୍ ପଡ଼ିଛେ, ଇଟା ଟିପେ ପକା ଅଛେ, ଚେରଗାମୁଣାନୁ ଅନା ହେଇଛେ। ଆର୍ ଟିପେ ପଡ଼ବା ଯେ ଇହାଚିନି ଆନଲେ ଜାଗା ଆଭେଲେବଲ୍ ବୋଲିକରି ଇଟା ଅନା ହେଇଛେ ଟିପେ। ଇଟା ସିମେଣ୍ଟ 35 ପ୍ୟାକେଟ୍ ଅଛେ। ଇଟା ଛାତ୍ ପକାବାର୍ ଲାଗି ଏ। ଇଟା ଛାତ୍ ପକାବାର୍ ଲାଗି DSP ର ସିମେଣ୍ଟ ଅଛେ। ଆର୍ ବାକିଟା ଅଲଗାର ସିମେଣ୍ଟ ଥିଲା। ଇଟା ଦେଖିପାର, ବେଲ୍ କଲେ କରି, ଇଟା ଦେଖିପାରବ, ଇଟା ବେଲ୍ କଲେ କରି ଉପରକେ ମସଲା ଚୋଗା ହେଉଥିଲା, ସୁଲେଇ ଥିନ୍ ଦଉଥିଲେ ଆର୍ ପଥର ବସାବାର୍ ଲାଗି। ଆର୍ ମୁହଁ କାଲକେ ମାରବେ, ଇଟା ଏତ୍କି ବସା ଅଛି, ସୁଲେଇ କାଲକେ ଚୋଗା ହେଲା ଆର୍ ପଥର ବସା ହେଲା ତାର ଆରୁ ଯେ। ଇଟା ଏତ୍କି ଆଜକା ବସିଛେ, ପଥର ବସା ହେଇଛେ ବୋଲେ ତ। ଆର୍ ଦେଖିପାରବ ତମେ ମାନେ, କେତେ ପଥର ବସା ହେଇଛେ ଯେ। ଇଟା ଢବା ଗୁଟେ ପଛେ ଗୁଟେ ଅଧା ଟିକେ ବସା ହେଇଛେ। ଇଟା ପୋଜର ଫସଲ ଗାଲୁ। ଆର୍ ଇଟା 2 ନମ୍ବର ଢବା ତିନ୍ ଏତ୍କିଟା ପଥର ବସା ଅଛି। ଆର୍ ବାକି ଅଛେ ତେଲେ ଇଟା ପଥର ଏତ୍କି ଅଛେ। କାଲକେ କେତେ କାମ୍ ସରୁଛେ ଦେଖମା। ଇଟା ଏତ୍କି କମ୍ପ୍ଲିଟ୍ ହେଇଗଲେ ତାପରେ ମୁହଁ ମାରବାର୍ ଅଛେ। ଇଟା ଦେଖିପାର, ଉପରୁ ଦେଖ କେନ୍ତା ଦିଶୁଛେ। ଇ ଜାଗା ଯେନ୍ ପଡ଼ସିର ଖାଲି ଅଛେ, ଇଟା ଗେଟି ସିମେଣ୍ଟ ଲାଗିକରି, ଛଡ଼ ଲାଗିକରି ସେଣ୍ଟରିଂ କରାହେବା। ସୁଲେଇ ନି ଲାଗେ, ସୁଲେଇ ବି ନି ଲାଗେ, ପଥର ବି ନି ଲାଗେ।